さあまずはローからいきますよまだまだいけるじゃあマックス出たー大爆笑挑戦失敗ですさあ今夜のメインバトルバトルロデオカウントいきます321スタートやばいっていやーもう十分おっとっとっと落ちましたさあまだ残っているのは A チームいやいややばいって勝者は A ちゃんおめでとうおっとしまった先に仕掛けるのは左わ結構痛いしっかり狙ってますね足元ずっと滑ってますよ両者接近すれ違いに行ったあーっと1人落ちたダブルアウトリプレイいきますこの瞬間足がずるっとそしてもう一人もダブルでアウト見事でした ဒီဂျပန်မလေးရဲ့ဂိမ်းကစိတ်ဝင်စားစရာကောင်းတယ်မလားခေါင်းကြီးတို့ဘသူပါဝင်စော့ခြင်းတလေပြောခဲ့ကြည့်ခေါင်းကြီးတို့ရင်းနေတစ်ခုခုကြံခဲ့တယ်မလားခေါင်းကြီးတို့မညာနဲ့